དེ་རིང་ཀ་ཞལ་འཛོམས་སྐུ་ཏེ་བྷ་ར་ཏི་ཡ་ཇན་ཏ་པར་ཊི་ཇེ་ནེ་རལ་སེ་ཀེ་རེ་ཊི་རི་ཀ་སྐལ་བཟང་སྐུ་མདུན། དེ་ནེ་ཝའི་སི་པེ་རེ་སི་ཌེན་ཊ་ཀ་རྒྱལ་པིང་གྱོང་རྒྱལ། དེ་ནེ་མི་ཌི་ཡ་སེ་ཀེ་རེ་ཊི་རི་ཉི་ཟ་ལེ་ནང་། དེ་ནེ་ང་ཏི་ཝའི་སི་པེ་རེ་སི་ཌེན་ཊ་ཡུཐ་ནོ་ནོ་ཨ་ཌི། དེ་ནེ་ཨི་ཀ་ལ་ཞལ་འཛོམས་སྐུ་ཏེ་པྲེས་ཚང་མ་ལ་ཐུགས་རྗེ་ཆེ། ཉེ་ཞ་ཨི་ཀ་སྐྱོད་ཅེས་སི་ཕི་ཡ། དག་ས་ཡུ་ནི་ཡན་བ་ཇེཊ་པོ་1st February 2021 ལ་ཌི་ཀི་ལེར་སོང་སྟེ་ནོག། Led by our Honorable Prime Minister Shri Narendra Modi. ཀ་བོ་ན་ལ་དྭགས་ལ་མ་ནེ་སྔན་ནེ་ཕར་ལ་ཡུ་ཊི་ཐོབ་སོང་ནེ་ཕར་ལ་ང་ཏང་བ་ཇེཊ་མ་ནེ་རྒྱལ་ལ་རིག་བོར་ཏེ་ཨིན་པིན། ང་ལའང་བ་ཇེཊ་5500ཞིག་ཡོད་པིན། ཏེ་ད་དག་ས་བ་ཇེཊ་པོ་5558སོང་སྟེ་ནོག་ལེ། ངས་མི་མང་ལྷན་རྒྱས་ལ་ཏེ་བོ་ཞུ་ཅེས་ཨིན། དག་ས་ཚུག་པ་ཨི་བ་ཇེཊ་པེ་ན་ང་ཏང་ཅི་ཅི་འདུག་ཧ་ལ་ལེ། ཚང་མའི་སང་ང་ལ་ར་ང་ཏང་སེན་ཊྲལ་ཡུ་ནི་ཝར་སི་ཊི་ཐོབ་སེ་འདུག། ཏེ་བོ་ཨ་ནའུན་སི་མཛད་དེ་ནོག་ཕའི་ནཱནས་མི་ནིས་ཊར་ནིར་མ་ལ་སི་ཐ་ར་མན་ནེ། ཀ་བོ་55th Central University ཡོང་ཅེས་ཨིན་ནོག་ཡ་ལེ། སར་ང་ཏང་2020-21གི་ནང་ང་ཏང་ཡུ་ཊི་ཨེཌ་མི་ནིས་ཊྲེ་ཡུ་ཊི་ལ་དྭགས་ང་ཏང་5598ཀ་རོར་ཐོབ་ཀྱག། དེ་ན་རང་སྐྱོང་ཚོགས་པ་ཙམ་སྐྱག་ཅེས་ཐོབ་ཀྱག་ལེ། རང་སྐྱོང་ཚོགས་པ་2400 ང་ཨེག་ཛེཀ་234ཀ་རོར་ཐོབ་སོང་ནོག་ལེ། 234ཀ་རོར། ཨ་ཆ། 234ཀ་རོར་རི་ནང་ན་བསྟན་པ་ཏེ་པེ་ནེ་ཚང་མ་སྐྱག་ཚར་རེ་ནོག་ལེ། ཏེ་བས་ན་ཏེ་བོ་ཞུ་ནི་ཡ་ལེ། དག་ས་ཀོ་བིཌ་ནད་ཡམས་མི་བ་ཇ་སེ་4་པར་སེན་ཊ་མ་ནེ་སྐྱག་མ་ཡན་ནོག་ཡ་ལེ། ཊོ་ཊལ་བོ་ང་ཏང་4་པར་སེན་ཊ་བོ་ཏེ་ཕི་ཡ་སྐྱག་མ་ཡན་ནོག། ཅི་ཕི་ཡ་ཟེར་ན་ང་ལ་ང་ཏང་ཨི་ཀོ་བིཌ་བ་ཇ་སེ་ཡང་ཏེ་བོ་མན་པ་ང་ཏང་སི་ཊཱཕ་ཤོར་ཊེ་ཇ་མ་མང་པོ་ཡོད་ཧ་ལ་ལེ། དག་ས་ང་ཏང་རི་སེན་ཊ་ལི་ང་ཏང་པི་ཌབ་ལིའུ་ཌི་ཌི་པཱར་མེན་ཊ་ཁོ་རང་ན་ཨའུཊ་སོར་སིང་ཅོས་ཏེ་ང་ཏང་ཡང་རུ་རལ་ཌི་ཝེ་ལོབ་མེན་ཊ་ན་ཨའུཊ་སོར་སིང་ཅོས་ཏེ་ནང་ཏེ་གུན་ནེ་ཀ་ང་ཏང་སི་ཊཱཕ་ཤོར་ཊེ་ཇ་པོ་སི་ཊཱཕ་པོ་པུ་ར་གབ་ཅེས་སི་ཕི་ཡ་པི་ལེ་ནིང་ཅོ་ནེ་ཨའུཊ་སོར་སིང་ངི་ཐུར་ཡ་ལེ། ཏེ་ངས་ཏེ་བོ་ཞུ་ཅེས་ཨིན། པེ་ནེ་བོ་ཅི་ཕི་ཡ་མ་རྒྱག་ཡ་ནོག་ཟེར་ན་ཨོན་གྲའུན་ཌ་མི་མེད་པ་ང་ཏང་པེ་ནེ་ཙམ་ཞིག་བོར་ནང་ཏེ་བོའི་ཨེས་ཊི་མེཊ་ཅིག་མཛད་དགོས་ས་ནོག། ཏེ་བོའི་ཨེས་ཊི་མེཊ་མཛད་མཁན་བོ་ཇུ་ནི་ཡར་ཨིན་ཇི་ནི་ཡར་སུ་ནེ་ནོག་ཧ་ལ་ལེ། ཏེ་ཨིན་ཇི་ནི་ཡར་སུ་ནེ་མ་ཤོར་ཊེ་ཇ་མང་པོ་ཡོད་པིན། ཏེ་བོ་མན་པ་ནད་ཡམས་བོ་ཀོ་བིཌ་ནད་ཡམས་བོ་ཡོད་པ་ང་ཏང་ཁྲི་ཀ་དར་ཚང་མང་པོའི་ལག་ག་ང་ཏང་ལེ་བར་མི་ནུག་ཡ་ལེ། ལེ་བར་ཏེ་ཕི་ཡ་མི་ནུག། ཕི་ལོག་ནེ་ལེ་བར་སྐྱོད་ན་ཨི་ཀ་ང་ཏང་ཏེ་ཟ་ནེ་ཨི་ཙམ་འཇིགས་སྣང་ཞིག་ཡོད་པིན། ཀ་བོ་ན་ཁོང་ན་རེནཊ་ཏེ་ཕི་ཡ་ཁང་པའང་ཐོབ་པ་མི་ནུག་པིན། ནའང་ཐོབ་པ་མི་ནུག་པིན། ཏེ་ནེ་ཌི་པཱར་མེན་ཊ་ཡང་ང་ཏང་མ་ནེ་དས་ཡུ་ནི་ཡན་གོར་མེན་ཊ་ཁོ་རང་སེན་ཊྲལ་གོར་མེན་ཊ་གའིཌ་ལའིན་སི་ནང་ཀུ་ལ་ཟླ་གསུམ་བཞི་བོ་པུ་ར་ཨོལ་ཨིན་ཨོ་ཝར་ཨིན་ཌི་ཡ་བོ་བན་བོར་ཏེ་ནོག་ཡ་ལེ། ཏེ་ཕི་ཡ་ང་ཏང་རྒྱག་མ་ཁྱ་ནོག། ཏེ་ནེ་ཏེ་ཡོ་ནོན་ལེབ་སི་བལ་པེ་ནེ་ཞིག་ནོག་ཡ་ལེ། ལེབ་སི་བལ་པེ་ནེ་ཞིག་ནོག། ཀ་བོ་པེ་ནེ་བོ་ལོགས་སེ་ཆ་ད་ལ་ལེ། མ་ཏེ་བོ་ཞུ་ཅེས་སི་ངས་སལ་པོ་ཅོས་ཏེ་ཨི་པེ་ནེ་བོ་ལོགས་སེ་ཆ་ནང་ཌི་པཱར་མེན་ཊ་དག་སང་ཡུ་ཊི་སེ་ཀེ་རེ་ཊ་རི་ནང་ལོགས་སེ་ཡོང་ཅེས་ཨིན་ནོག་ཡ་ལེ། ཙམ་ཀ་ཀ་སི་ཀིམ་བོ་བོར་ཏེ་ཏེ་ནེ་ཀ་ལོགས་སེ་ཡོང་ཅེས་ཆ་ནེ་ཊའིམ་ཨིན་ན་པུ་ར་ཁར་ཆ་ཅོ་ཅེས་སི་ང་ཞི་དམིགས་ཞིག་ཨིན་ལེ། ཨོ་ནོ་རེ་བལ་སར་ཨི་ལོགས་སེ་ཡོང་ཅེས་པོ་ང་ཏང་ཏེ་བོ་ཤ་རི་ཊརན་ཨིན་ན་མ་ནེ་མི་ནུག་པ་ལ་ལེ། ཕན་བོ་ལེབས་སེ་ཆ་མེན་ཀ་ནོག་ཟེར་ཀ་མེན་མ་ནེ་སྤེ་ར་མི་ནུག་པ་ལེ། ད་ངེ་ཅ་རེ་བེག་བོར་ཆ་མ་ནེ་234ཀ་རོར་ན་4་པར་སེན་ཊ་ཅིག་མ་ནེ་མ་རྒྱག་ཆ་ཁོ་བ་ཀི་ཚང་མ་ལོགས་སེ་ཆ་ན་ལེབས་མི་ཆ་ཆ་ནོག་ཟེར་ཀ་ནེ་ཏེ་བོ་སལ་པོ་ཅོས་སེ་མ་ནེ་མི་ནུག་པ་ལེ། ཏེ་བོ་དྲང་པོ་ཞུས་ཏེ་ནོག་ཡ་ལེ། ཏེ་ལེབས་ཅོ་ཅེས་སལ་པོ་ཞུས་ཏེ་མི་ནུག། མ་ག་རེ་ཙམ་ཞིག་ཉན་ནང་ཡོང་ཅེས་ཆ་ནེ་ཊའིམ་ཨིན་ན་ལེབས་སི་བལ་ཨིན་འགྲོ་ཏེ་བོ་ལོགས་སེ་ཡོང་ཅེས་ཨིན་ནོག་ཡ་ལེ། ཏེ་ནེ་ལོགས་སེ་ཡོངས་པ་ང་ཏང་ཙམ་ཞིག་ཁར་ཆ་ཆེན་ཏེ་ཨ་ཀོར་ཌིང་ལི་ང་ཏང་པེ་ནེ་བོར་ཅེས་ཨིན་ནོག་ཡ་ལེ། ཏེ་ནེ་ངེ་རང་ག་ལེ་ཞུ་ག་ནང་བཞིན་ན་ང་ཏང་སལ་པོ་ཅོས་ཏེ་བྲིས་ཏེ་མེད་ཀྱག་གི་མ་ག་རེ་ཏེ་ནེ་ང་ཞེ་ཨོ་ནོ་རེ་བལ་མེམ་བར་ཨོཕ་པར་ལི་མེན་ཊ་ཀ་འཇམ་དབྱངས་ཚེ་རིང་རྣམ་རྒྱལ་ལེ་ཕའི་ནཱནས་མི་ནིས་ཊར་ནང་པོ་ཊེག་ཨབ་ཅོས་ཏེ་ཡོད་ཡ་ལེ། ཏེ་ནེ་ང་ཏང་རང་སྐྱོང་ཚོགས་པའི་སྡེ་དཔོན་ཀ་བཀྲ་ཤིས་རྒྱལ་མཚན་སྐུ་མདུན་ནང་དེ་ཞག་ལྡི་ལི་སྐྱོད་དེ་ནང་ཊེག་ཨབ་ཅོས་ཏེ་ཡོད་ཡ་ལེ། ཡོང་ཅེས་ཆ་ནེ་ཊའིམ་ཨིན་ན་ཙམ་ཞིག་ང་ཏང་བ་ཇེཊ་ཨེ་ལོ་ཀེ་ཤན་སོང་སྟེ་ཏེ་བོ་དམིགས་ཡུལ་ཏེ་ན་ང་ཏང་བོར་ཏེ་ཙམ་ཞིག་ཉན་ན་ང་ཏང་པུ་ར་སྤེན་ཌིང་བོ་ཆེ་ན་ཧ་ལ་ལེ། སྤེན་ཌིང་བོ་མ་ཆ་ན་ང་ཏང་པེ་ནེ་ཏང་སྟེ་ང་ཏང་མ་ནེ་དཀགས་པོ་འདུག་ཧ་ལ་ལེ། སྤེན་ཌིང་བོ་ཆ་ཅེས་སི་ཕི་ཡ་ང་ཏང་མ་ནེ་པར་སྤེག་ཊིབ་གསུམ་བཞི་ཞིག་འདུག། ཀ་བོ་ན་ཝེ་ཨའུཊ་ལེ་བར་རི་ཐོག་ནེ་ཨིན་འགྲོ་ཀོན་ཊྲེག་ཊར་རི་ཐོག་ནེ་ཨིན་འགྲོ་ཏེ་ནེ་པེ་ནེ་བོར་ཏེ་ང་ཏང་ཇེ་ཨི་མེད་ཅེས་སི་ཊཱཕ་མེད་ཅེས་སི་ཏེ་བོ་སྐལ་ལས་བར་དོ་ཐོངས་ཏེ་ཡང་ཏེ་ཕི་ཡང་མ་ཆ་པེ་ནེ་བོ་མ་སྐྱག་ནོག་ལེ། ཀ་རེ་ང་ཏང་ཨི་ཨེ་མའུན་ཊ་ཧོན་ཅ་སང་ལགས་སེ་ཝར་ཀིང་སི་ཟན་བོ་ཨིན་ཡུན་ཅིག་སོང་པ་སང་སོ་ཨེ་མའུན་ཊ་པུ་ར་སྤེན་ཆ་ནོག་ཟེར་ཁན་ནི་ཀམ་པི་ལེན་ཞིག་ཡང་ཡོད་དེ་ནོག་ལ་ལེ། ཨི་བོ་སྤེན་ཆ་ཅུག་ཅེས་ཡང་ངེ་ཞེ་ལ་པི་ལན་ཨོཕ་ཨེག་ཤན་ཅིག་ཡོད་ལ་ལེ། ཀོག་ཤེ་པུ་ར་སྤེན་ཆ་ཅུག་ཅེས་ཝར་ཀིང་སི་ཟན་ཤོརཊ་ཝར་ཀིང་སི་ཟན་ཨིན་ནོག་ལ་ལེ། འོ་དང་ཨི་ཌི་ཝེ་ལོབ་མེན་ཊལ་ཀོན་ཀླེ་བེ་ན་ཀ་བོ་ན་ཨོ་ནོ་རེ་བལ་ལེ་ཕ་ཊེ་ནེན་ཊ་གོ་ཝར་ནར་སབ་བང་བཞུགས་ཏེ་ཡོད་པིན། ཏེ་ནེ་རང་སྐྱོང་ཚོགས་པ་གཉིས་ཀ་ནང་ཡུ་ཊི་སེ་ཀེ་རེ་ཊ་རི་ཚང་མ་བཞུགས་ཏེ་ཡོད། ཏེ་བོ་ན་ང་ཞེ་ཏེ་ན་གྲོས་བསྡུར་སོང་། ང་ལ་ཅི་ཆ་རུག་ཟེར་ན་1st March ལ་ང་ལ་ཏོས་གུ་ན་ང་ལའང་བོར་སྐྱག་ཡུ་ཊི་ན་ ཅ་པེ་ནེ་བོ་བོར་ཏེ་ན་ང་ཏང་ཨེས་ཊི་མེཊ་ཅོ་ཅེས་ཏེ་ཚང་མ་སྟིང་ནེ་ཅོ་རུག་ཧ་ལ་ལེ། པེ་ནེ་བོ་བོར་ཏེ་ཚིག་ད་ཡོང་ཅེས་ཅན་ནི་ཊའིམ་ཨིན་ན་པེ་ནེ་བོ་ 1st February ཡ་བོར་པ་ང་ཏང་ཡོང་ཅེས་ཅན་ནི་ཊའིམ་ཨིན་ན་ཅི་པི་ལེན་ཡོད་ཏོ་ང་ལ་སབ་མིཊ་ཅོ་ཅེས་ཨིན་ཡ་ལེ། པུ་ར་ཝར་ཀིང་སི་ཛན་ནི་ང་ལ་ཤུ་གུ་ཚང་མ་གྲུབས་ཏེ་ནང་ཌན་ཌ་ཅོས་ཏེ་བོར་སེ་ཅི་འོས་དོམ་ཡོད་ནང་ཏེ་ཚང་མ་ཅོས་ཏེ་ནང་ཅབ་སི་ཛན་བོ་སི་ཊཱཊ་ཆ་ཅིག་ནང་ཀོན་ཊྲེཀ་ཐུ་རུ་ཅོ་ཨིན་ཅིག་དང་ཀོན་ཊྲེག་ཊར་ལོ་ན་ཊེན་ཌར་ཅོ་ཨིན་ཅིག་དང་ཊེན་ཌར་ལོ་ན་ད་ལོ་ཏེ་བོ་ནོག་གི་ཊེན་ཌར་ལོ་ན་པེ་ནེ་པུ་ར་པུ་ར་བོར་ཏེ་ནོག་ཡ་ལེ། སུ་སུ་ཀོན་ཊྲེག་ཊར་སྐྱོད་ནང་ཁ་ཏ་ཁ་ཏ་པེ་ནེ་འོན་པུ་ར་པུ་ར་བོར་པ་ཁོ་ནེ་ཕྱག་ལས་པོ་ཟད་ན་ཏེ་པེ་ནེ་ཀ་ས་ཁ་ལས་བར་དོ་མ་ཆ་ཅེས་མི་ན་མ་ནོག་ཡ་ལེ། ཏེ་ཕི་ཡ་ཌི་པཱརޓ་མེནཊ་ནང་ང་ཞ་རང་སྐྱོང་ཚོགས་པ་ཨིན་འགྲོ་ UT སེ་ཀྲེ་ཊ་རི་ཨིན་འགྲོ་ང་ཞ་ཚང་མ་དེ་ཞག་པི་ལེཊ་ཕོམ་ཅིག་ཅིག་ག་འཛོམས་སེ་ཏེ་ན་གྲོས་བསྡུར་པོ་སོང་གི་ 4% པོ་ང་ཏང་ 100% ག་ཟུག་ཅོ་ན་ཧ་ལ་ལེ། ཏེ་ན་ཝེ་ཨའུཊ་པོ་ཐབས་པོ་ཅི་ནོག་ཟེར་ན་ཐབས་པོ་ཏེ་ན་ཨིན་ནོག་ང་ཏང་ང་ལ་ཙམ་ཞིག་ཨེས་ཊི་མེཊ་ཨིན་འགྲོ་ཡང་རི་པོརཊ་ཨིན་འགྲོ་ཡང་ཌོ་ཀུ་མེན་ཊེ་ཤན་ཨིན་འགྲོ་ཡང་པེ་པར་ཝརཀ་ཨིན་འགྲོ་ཏེ་ཚང་མ་པུ་ར་ང་ལ་ཅོས་ཏེ་ཧ་ལ་ལེ། ཏེ་ཕི་ཡ་ཝར་ཀིང་སི་ཛན་ནི་ན་ཙམ་ཞིག་ང་ཏང་ཉན་ནང་ཝར་ཀིང་སི་ཛན་པོ་ཕུལ་ཡུ་ཊི་ལའིཛ་ཆ་ཅེས་སི་ཕི་ཡ་ཏེ་ཚང་མ་འོས་དོམ་ཆ་ཅེས་ཨིན་ནོག་ཡ་ལེ། ཏེ་ཕི་ཡ་ང་ཞ་ཕྱག་ལས་ཅོ་ཨིན་ཡོང་ཅེས་ཆ་ནི་ཊའིམ་ཨིན་ན་ཏེ་ན་རེ་བ་ཨིན་ 100 out of 100% པོ་ང་ཏང་སི་པེན་ཌིང་པོ་ཆེ་ན་ཧ་ལ་ལེ། ཏེ་ཕི་ཡ་ལའིན་ཨོཕ་ཨེག་ཤན་པོ་ཏེ་ན་ང་ཞ་བོར་ཏེ་ཨིན་གི་པུ་ར་པེ་པར་ཝརཀ་པོ་ཅོས་ཏེ་ན་ཝར་ཀིང་སི་ཛན་ནི་ན་ཨ་ལོཊ་མེནཊ་ཏང་ཅེས་པོ་མ་ནེ་ཌི་པཱརཊ་མེནཊ་ན་མི་ཆ་ཨེ། ཨ་ཤི་ཀ་ལེ་ང་ཏང་སེན་ཊྲལ་ཡུ་ནི་ཝར་སི་ཊི་དག་ས་ད་ཡུག་ཆ་ཅེས་པོ་ཚང་མའི་ཕི་ཡ་གུཌ་མེ་སེཇ་ཞིག་རག་ཡ་ལེ། ཡ་ལེ། ཁོ་མ་ག་དག་ས་ང་ཏང་ཨེག་ཛིས་ཊིང་ང་ཏང་ཨེ་ཇུ་ཀེ་ཤ་ནལ་ཨིན་སི་ཊི་ཊུ་ཤན་གུན་ལ་སི་ཊུ་ཌེནཊ་གུན་ལ་དཀའ་ལས་མང་པོ་འདུག་ག་ལེ། ཇེ་སེ་རི་སེནཊ་ལི་ང་ཏང་སི་ཊུ་ཌེནཊ་ཀའུན་སིལ་ EGM མེ་ཀ་ལ་ང་ཉམ་པོ་མི་ཊིང་ང་སྐྱོད་དང་ཏེ་ན་རི་ཛལཊ་ཌི་ཀི་ལེ་རེ་ཤན་ནང་ཏེ་ཙོགས་དཀའ་ལས་མང་པོ་ཡོད་དེ་ནོག། ཏེ་བོ་སེལ་ཅེས་སི་ཕི་ཡ་ཉེ་ཞའི་ཀའོ་ཞིག་ཕྱག་ལས་མཛད་དེ་ཡོད་ལེ། ཨེ་ཇུ་ཀེ་ཤན་ཌི་པཱརཊ་མེནཊ་ཐོག་ནེ་ཏེ་ཞག་ང་ཞའང་སི་ཊུ་ཌེནཊ་བོ་ཌི་ནང་པོ་པུ་ར་གྲོས་བསྡུར་སོང་། སི་ཊུ་ཌེནཊ་བོ་ཏེ་ན་ཏེ་བོ་འདུག་པིན་གི་དག་ས་ཨི་ཀེ་ནེ་ཅེ་ཀིང་ཅོས་ཏེ་ནང་ཁོ་ནེ་ཀ་ཤི་མིར་ལ་བཀལ་འདུག་ཡ་ལེ། ཀ་ཤི་མིར་ལ་བཀལ་ཏེ་ནང་ཏེ་བོ་མཱརཀས་གུན་ཨབ་ལོཌ་ཅོ་ཅེས་པོ་ཀ་ཤི་མིར་ཡུ་ནི་ཝར་སི་ཊི་ནང་སི་ཊཱཕ་ནང་ཅན་སི་ལར་གུན་ནི་ཀ་ལ་རང་ལས་ཏེ་འདུག་ཡ་ལེ། མར་ཏེ་ཟུག་ཞིག་ང་ཏང་སིས་ཊམ་བོ་ང་ལེ་སིས་ཊམ་བོ་དག་སང་ཏེ་ན་བོར་ཏེ་འདུག་ཡ་ལེ། ཨི་ཀ་ང་ཏང་ཨེག་ཛེ་མི་ནེ་ཤན་སེལ་བོར་ཏེ་ཨིན་ནོག། ཏེ་ན་ང་ཏང་ཅེ་ཀིང་ཅོས་ཏེ་བཀལ་ཏེ་ནང་ཨ་ཀ་ཁོ་ནེ་མཱརཀས་ཚང་མ་ཨབ་ལོཌ་མ་ཅོས་པ་ཏེ་ཕི་ཡ་ཕྲུ་གུ་ན་དཀའ་ལས་བར་དོ་མང་པོ་ཞིག་ཐོན་འདུག་ཡ་ལེ། ཏེ་ཀ་ང་ཞའི་ཨི་བོ་ཝའིས་ཅན་སི་ལར་རང་བང་ཏེ་སྐབས་ཅོས་ཏེ་ཏེ་ནེ་རང་སྐྱོང་ཚོགས་པའི་སྡེ་དཔོན་ཀ་བཀྲ་ཤིས་རྒྱལ་མཚན་ནང་ཏེ་ནེ་ཌིཔ་ཊི་ CEC ཀ་བོ་ཨེ་ཇུ་ཀེ་ཤན་ཌི་པཱརཊ་མེནཊ་ཁོང་ནེ་ལ་ཀ་ཨིན་ནོག། ཁོང་ནེ་ཏེ་ཀ་ཕྱག་ལས་མང་པོ་ཞིག་མཛད་དེ་ཡོད་ཡ་ལེ། ཏེ་ནེ་ངས་ཏེ་བོ་ཞུ་ཨིན་ཡོང་ཅེས་ཆ་ནེ་ཊའིམ་ཨིན་ན་སེན་ཊྲལ་ཡུ་ནི་ཝར་སི་ཊི་ཨིན་འགྲོ་ལ་དྭགས་ཡུ་ནི་ཝར་སི་ཊི་ཨིན་འགྲོ་ཏེ་བོ་ཕང་ཤ་ནིང་ངི་ཕི་ཡ་མ་ནེ་ལུབ་ཧོལས་མང་པོ་ཞིག་འདུག་ཡ་ལེ། ཀ་བོ་ཨིན་ན་ང་ཏང་ཕྲུ་གུ་ན་དཀའ་ལས་བར་དོ་ཁ་ཏང་ཀ་བོ་ཐོང་སེ་ནོག་ཟེར་ན་ང་ཏང་ཨེ་ཇུ་ཀེ་ཤན་ཨིན་ཕྲ་སི་ཊྲག་ཅར་གུན་རྒྱལ་ལ་མི་ནུག་ཡ་ལེ། དགུན་གུན་ན་མ་གྲང་མོ་སོང་པ་ཕྲུ་གུ་ན་འདུག་མ་ཉན། ཏེ་ནེ་ཧོས་ཊེལ་ཕེ་སི་ལི་ཊི་བོ་མེད་ཅེས་སི་བ་ཇ་སེ་འདུག་མི་ཉན་ཅེས་ཡ་ལེ། ཏེ་ཕི་ཡ་ཏེ་ཚང་མ་སེལ་ཅེས་སི་ཕི་ཡ་ཨི་ཡུ་ནི་ཡན་བ་ཇེཊ་པོ་ང་ཏང་ཚང་མའི་ཕི་ཡ་ཕན་ཐོགས་ཅེས་སི་ནོག་ཁ་ཏང་ཡ་ལེ། ཏེ་ནེ་ངས་ཏེ་ནོག་ཞུ་ཨིན་ཡོང་ཅེས་ཆ་ནེ་ཊའིམ་ཨིན་ན་ཨེ་ཇུ་ཀེ་ཤན་ཌི་པཱརཊ་མེནཊ་ཚང་མའི་སང་སི་པེན་ཌིང་མང་པོ་ཆ་ཅེས་ཨིན། ཏེ་བོ་མན་པ་རང་སྐྱོང་ཚོགས་པའི་ཚང་མའི་སང་ཊོབ་པ་རའི་ཡོ་རི་ཊི་བོ་ཨེ་ཇུ་ཀེ་ཤན་ཨིན་ཡ་ལེ། ཏེ་ཕི་ཡ་སེན་ཊྲལ་ཡུ་ནི་ཝར་སི་ཊི་ཨིན་འགྲོ་ང་ཏང་ལ་དྭགས་ཡུ་ནི་ཝར་སི་ཊི་ཨིན་འགྲོ་ཏེ་བོའི་ཨིན་ཕྲ་སི་ཊྲག་ཅར་བོ་ང་ལ་ཅོ་ཅེས་ཡང་ཏེ་པི་ལེ་ནིང་བོ་ང་ཞའི་ཅོ་ཨིན་ཡོད་ལེ་དག་ས་ཚུགས་པ། དག་ས་ང་ཏང་ 2021 22 སི་བ་ཇེཊ་པོ་ཡུ་ནི་ཡན་ནེ་ང་ཏང་ UT Ladakh 5958 ཀ་རོར་ཏང་སྟེ་ནོག་པ་ལ་ལེ། ཏེ་ནང་ནེ་རང་སྐྱོང་ཚོགས་པ་ཙམ་ཐོབ་ཅེས་ནོག་ད་ལོ་ལེ། 240 something exact པོ་ཡུས་མེ་རག་ཡ་ལེ། 240 something ཀ་རོར་ཞིག་ཐོབ་ཅེས་ཨིན་ནོག། ཀ་བོ་ན་ངས་ཏེ་བོ་ཞུ་ཨིན་ང་ལ་ 238 ཀ་རོར་པོ་ང་ཏང་པུ་ར་ཀེ་པེགས་ཧེཌ་ཨིན་ན་ཡོད་པིན་ཡ་ལེ། ཀེ་པེགས་ཧེཌ་ཞུ་ན་ཏེ་ཀེ་པེགས་ཧེཌ་པེ་ན་ང་ཏང་ཅ་ལག་གསུམ་ཨིན་ན་མ་ནེ་སྐྱག་ཉན་ན་མ་ནོག། ཀ་བོ་ཀེ་པི་ཊལ་ཞུ་ན་ཝརཀས་ཧ་ལ་ལེ་ཙམ་ཞིག་བིལ་ཌིང་ཞིག་ཅེས་ཨིན་འགྲོ་ཏེ་བོ་ན་ཅིག། གཉིས་པ་བོ་མ་ཤི་ནི་རི་ཧ་ལ་ལེ། མ་ཤིན་ཙམ་ཞིག་ཉོ་ཅེས་ཨིན། ཏེ་བོ་ཕོར་ཨེག་ཛམ་པལ་ཡང་མ་ཤིན་ཀ་རུ་འོ་ཟོང་ཕུཌ་པོ་རོ་སེ་སིང་ཨིན་འགྲོ་ཏེ་ཙོགས་ཡ་ལེ། ཐརཌ་པོ་ཝེ་ཀལས། ཝེ་ཀལས་ཞུ་ན་ཨེམ་བུ་ལེནས་ཨིན་འགྲོ་སྐུལ་བས་ཨིན་འགྲོ་ཏེ་བོ་གསུམ་ཀའི་ནང་མ་ནེ་སྐྱག་ཉན་ན་མེད་པིན་ཡ་ལེ། མ་གར་ད་ཡོང་ཅེས་ཆ་ནེ་བ་ཇེཊ་པེ་ན་ཏེ་བོ་ཡོད་དེ་རང་སྐྱོང་ཚོགས་པ་ཏེ་བོ་ཅི་ཀ་བོ་པ་ཝར་བོ་སལ་ཏེ་ཡོད། ཀ་བོ་ན་ 207 ཀ་རོར་པོ་ཀེ་པི་ཊལ་ཨིན་ན་ཆ་ཅེས་ཨིན་ནོག་ཡ་ལེ། ཀེ་པེགས་བ་ཇེཊ་ཨིན་ན་ཆ་ཅེས་ཨིན་ནོག། ཀ་བོ་ན་པོའིནཊ་གསུམ་ཨིན་ན་འོས་ཏེ་སལ་ཅེས་ཨིན་ནོག་ཧ་ལ་ལེ། ཏེ་བོ་མན་པ་རི་མེ་ནིང་ཨ་མའུནཊ་ཀ་བོ་ 27 to 30 ཀ་རོར་ཞིག་ཡོད། ཏེ་བོ་རེ་ཝེ་ནིའུ་ཀོམ་པོ་ནེནཊ་ཨིན་ན་ཡོང་ཅེས་ཨིན་ནོག་ཡ་ལེ། རེ་ཝེ་ནིའུ་ཀོམ་པོ་ནེནཊ་ཨིན་ན་ཡོད་པ་ཏེ་ནེ་ང་ཏི་ཕ་ལེག་སི་བི་ལི་ཊི་བོ་རང་སྐྱོང་ཚོགས་པའི་ཕྱག་ལས་མཛད་ཅེས་པོ་ཀ་རུ་ཊྲེ་ནིང་འོས་དོམ་ཡོད། ཀ་རུ་ཡང་ཕི་ལིམ་མེ་ཀིང་ཀོརས་ཅོ་ཅེས་ཡང་སི་ཀིལ་ཌེ་ཝེ་ལོབ་མེནཊ་ཀ་ཀ་རུ་ང་ཏང་ལ་དྭགས་སི་ཨིན་ཝའི་རོན་མེནཊ་ལ་བསྟུན་ཏེ་ཀ་ཀ་རུ་ཊྲེ་ནིང་ཆ་ཉན་ཅེས་ཡོད། ཏེ་བོ་མན་པ་ང་ཏང་སི་པོརཊས་མེན་གུན་ན་ཁ་ཏང་ང་ཏང་ཨིན་སེན་ཊིབ་ཏང་ཅེས་ཁོང་གུན་ན་ཨི་ཀུའིབ་མེནཊ་ཉོ་ཅེས་ཏེ་བོའི་ཕི་ཡང་བ་ཇེཊ་ང་ཏང་བོར་ཏེ་ཨིན་ནོག། ཨི་བ་ཇེཊ་པེ་ན་ཡ་ལེ། ཨི་རེ་ཝེ་ནིའུ་ཀོམ་པོ་ནེནཊ་པོ་ 2019-20 ན་མེད་པིན་ཏེ་བས་ན་ཡ་ལེ། ད་ཡོང་ཅེས་ཅན་ནི་ཊའིམ་མེ་ན་ང་ཏང་རེ་བི་ནིའུ་ཀོམ་པོ་ནེནཊ་པོའང་ཐོབ་པ་ང་ཏང་རང་སྐྱོང་ཚོགས་པའི་ཕི་ལེག་སི་བི་ལི་ཊི་ནང་ཨེ་རི་ཡས་མང་པོའི་ནང་ང་ཏང་ཕྱག་ལས་མཛད་ཉན་ཅེས་ཨིན་ནོག་ལེ། ཏེ་ནེ་ད་ལོ་ད་ང་ཏང་ཚང་མ་ཐུག་གི་ཟེར་ནོག། ཀོ་བིཌ་ཡོངས་ཏེ་ནེ་ལེ་བར་རི་ཤོར་ཊེཇ་སོང་། ད་ནང་ལོ་ང་ཏང་ཕའི་ནན་ཤལ་ 2022 ནང་ 21-22 ནང་ཏེ་ནེ་ 240 ཀ་རོར་པོ་ཉེ་ཞ་པུ་ར་ཕུལ་སྐྱག་སེ་ཉེ་རང་མི་མང་ལ་ཨེ་ཤུ་རེནས་སལ་ལེ་ད་ཧིལ་ཀའུན་སིལ་ལི་སོགས་ནེ། ང་ཞེ་ཏེའོ་ཞུ་ནི་ཡ་ལེ། པུ་ར་ཨེ་ཤུ་རེནས་ང་ཞེ་ཕུལ་ཉན་ཅེས་ཏེ་ཕི་ཡ་རག་ཅི་ཕི་ཡ་ཟེར་ན་ང་ལ་ཅི་དཀའ་ལས་བར་དོ་ཞིག་ཐོངས་ཏེ་ཡོད་ན་ང་ཞེ་དེ་ཞག་ང་ཞེ་ཨེག་ཛི་ཀིའུ་ཊིབ་ཚང་མ་སོང་སྟེ་སབ་ཌི་བི་ཞན་ལེ་ཝལ་ལེ་ཀ་ང་ཞེ་པུ་ར་སར་ཝེ་ཅོས་པིན་ཀ་ཀ་རུ་ཀ་ཟུག་དཀགས་པོ་ཐོངས་ཏེ་འདུག་ག་ལ་ལེ། སུ་ཌི་པཱརޓ་མེནཊ་ལ་སི་ཊཱཕ་ཤོར་ཊེཇ་ཡོད་ཀྱག་ཏེ་གུན་ནི་ཌི་པཱརޓ་མེནཊ་ནང་པེ་ནེ་ཉུང་ཨེ་ལོ་ཀེཊ་ཅོས་ཏེ་ནང་ཡ་པེ་ནེ་མང་པོ་ཨེ་ལོ་ཀེཊ་ཅོ་ཅེས་ན་སོང་སྟེ་ཡོད་ནང་སི་ཊེ་ཊི་སི་ཊི་ཀལ་ཌི་པཱརޓ་མེནཊ་ནང་པོ་ང་ཏང་སྟུན་ཏེ་ཏེ་པི་ལེ་ནིང་ཅོ་ཅེས་སི་འཆར་གཞི་ཅོས་ཏེ་ཡོད་ཡ་ལེ། ཀ་བས་ན་ཌི་ཊེལ་པི་ལེ་ནིང་ཅོས་ཏེ་ན་ང་ཏང་ཙམ་ཞིག་པེ་ནེ་ཐོབ་སྟེ་ཡོད་ཏེ་པུ་ར་སྐྱག་ཅེས་ཡ་ལེ། ཏེའོ་ཌི་པཱརޓ་མེནཊ་ཊལ་ཌི་པཱརޓ་མེནཊ་པི་ལེ་ནིང་ཌི་པཱརޓ་མེནཊ་ཚང་མ་ནང་པོ་མཐུན་ཏེ་ནང་ཏེའོ་པི་ལེ་ནིང་པོ་ཅོ་ཅེས་ཨིན་ཡ་ལེ། ཡོང་ཅེས་ཅན་ནི་ཊའིམ་མེ་ན་ང་ལའང་ཏེ་ཙོགས་པི་ལེ་ནིང་པོ་མཛད་དེ་ནོག་མ་ག་སི་ཊཱཕ་ཤོར་ཊེ་ཇ་ནང་ཏེའོ་སོང་པ་པེ་ནེ་མང་པོ་ཞིག་ལེབ་བ་ཅིག་པེ་ནེ་ཉུང་ཞིག་ལེབ་བ་ཅིག་སི་ཊཱཕ་ཏེ་ཙམ་ཞིག་མ་གོས་ས་ལས་པའང་ཉུང་སོང་པ་ཏེ་ཙམ་ཞིག་གོས་ས་མི་ནུག་ཡ་ལེ། པེ་ནེ་མང་པོ་སོང་པ་སི་ཊཱཕ་མང་པོ་སོང་པ་ད་སི་ཊཱཕ་ཀ་ཀ་རུ་མང་པོ་ཏེ་གུན་ན་པེ་ནེ་མང་པོ་བཏང་སྟེ་ཏེའོ་མན་པ་ཨ་གར་ང་ཏང་ཉན་ན་སུ་སུ་མ་ཤི་ནི་རི་ཧོས་དོམ་ཡོད་ན་མ་ཤི་ནི་རི་སལ་ཅེས་ཡ་ལེ། པེ་ནེ་ཨིན་ན་ཟོ་ཀེ་པི་ཊལ་ན་རྒྱག་ག་མེད་འགྲོ་ཏེ་མ་ཤི་ནི་རི་ན་བཏང་ཅེས། མ་ཤི་ནི་རི་ན་རྒྱག་ག་མེད་འགྲོ་ཝེ་ཀལ་སི་ན་བཏང་ཅེས་ས་ལེ། ཏེའོ་ཏེ་ཙམ་ཞིག་ང་ཞེ་པུ་ར་ཌི་པཱརޓ་མེནཊ་སི་ཊ་ཌི་ཅོས་ཏེ་ཡོད། ང་ཞེ་རང་སྐྱོང་ཚོགས་པའང་དག་ས་ཡོང་ཅེས་ཅན་ནི་ཊའིམ་མེ་ན་ཇེ་ནེ་རལ་ཀའུན་སིལ་ཆ་ཅེས་ཨིན་ནོག། ཏེ་བས་ན་པུ་ར་ཏེ་ཚུགས་པ་ང་ཞེ་དག་ས་ཚུགས་པ་ཏེ་ན་སི་ཊ་ཌི་ཅོས་ཏེ་ཀ་ཟུག་པེ་ནེ་རྒྱག་ཅེས་ཨིན་ན་ལ་ལེ། ཏེ་ནེ་དེ་ཞག་སབ་ཌི་བི་ཞན་ལེ་ཝལ་ལེ་ཀ་ནུབ་ར་ཨིན་འགྲོ་ཏེ་ནེ་ང་ཏང་བྱང་ཐང་ཨིན་འགྲོ་ཤམ་ཨིན་འགྲོ་ཡང་ང་ཏང་གཞུང་འཁོར་ཨིན་འགྲོ་ཚང་མའི་ཀ་ང་ཞེ་ཨེག་ཛི་ཀིའུ་ཊིབ་རེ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 ་པུ་ར་ཌི་པཱརޓ་མེནཊ་རི་བིའུ་ཅོས་པིན་ཀ་ཟུག་དཀའ་ལས་བར་དོ་ཞིག་ཨོན་གྷ་རའུནཌ་ཐོན་འདུག་ག་ལ་ལེ། ཏེའོ་ང་ཞེ་པུ་ར་ཌི་ཊེལ་རི་པོརཊ་ཅིག་ཅོས་ཏེ་ན་ཏེ་ནེ་ཀ་ང་ཞེ་ཕྱག་ལས་ཅོ་ཨིན་ཡོད། ཏེ་ནེ་ང་ཞེ་རེ་བ་ཨིན་ཡང་སོན་འགྲུ་སང་ཨིན་ཀི་པུ་ར་པེ་ནེ་ཙམ་ཞིག་ས་ཡུ་ནི་ཡན་གོ་ཝར་མེནཊ་ཨེ་ལོ་ཀེཊ་ཅོས་ཏེ་ཡོད་ན་རང་ཅོས་སོང་པ་ཏེའོ་པུ་ར་སྐྱག་ཅེས་ཟེར། དག་ས་ཨིན་ན་མོ་སི་ཊཱཕ་ཤོར་ཊེཇ་སི་ཊཱཕ་པོ་ད་ན་ནིང་སང་མ་ཐུ་སོང་སྟེ་མ་ན་ཅི་ན་རི་ཊ་ཡར་མེནཊ་མང་པོ་སྐྱོད་དེ་འགྲོ་ཡི་བུད་ཀ་ནེ་ཛང་ཀུན་ནི་ན་ཏེ་ནེ་རི་ཀྲུཊ་མེནཊ་སོ་མ་ཆ་མ་ཆ་ནོག། ཏེ་ནེ་ཡ་སི་ཊཱཕ་པོ་ཏེ་སང་ང་ནི་སང་ཐུ་ཆ་ཆ་མ་ན་ཤོར་ཊེཇ་ན་ཏེའོ་ཞུ་ནི་ཡ་ལེ། དག་ས་སི་ཊཱཕ་རི་ཀོ་ཡར་མེནཊ་ཙམ་ཞིག་ཡོད་ནང་ང་ཏང་ང་ནི་ཡུ་ཊི་ཐོབ་སོང་ནེ་ཕ་ལ་རི་ཀྲུ་ཊིང་པྲོ་སེས་པོ་པུ་ར་སི་ཊོབ་སོང་སྟེ་ནོག་ཡ་ལེ། མ་གར་ང་ཞེ་དག་ས་པུ་ར་ཊེག་ཨབ་ཅོས་ཏེ་ཡོད་ཡུ་ཊི་ནང་ཡ་པོ་སེན་ཊྲལ་གོ་ཝར་མེནཊ་ཡ་པོ་ཨི་ཝེ་ཝེ་ཨའུཊ་ཕིང་ཅེས་ཤིག་ཡ་ལེ། ཀ་བས་ན་ཨི་སི་ཊཱཕ་གུན་ང་ཏང་ཕིལ་ཨབ་ཅོ་ཨིན། For example, outsourcing is one of the ways ཡ་ལེ། ཏེའོ་མན་པ་ང་ཏང་ཡང་ཨེགས་པི་ལོར་ཅོ་ཨིན་ཡོད་དེ་ཨེ་ཝེ་ནིའུས་ཡ་ལེ། མ་གར་ལི་ག་ལི་ང་ཏང་དག་ས་པོ་སི་བལ་ཆ་ཅེས་མ་ནོག་ཕུ་ལི་རི་ཀྲུཊ་མེནཊ་ཅོ་ཅེས་པོ་ཡ་ལེ། ཅི་ཕི་ཡ་ཟེར་ན་ང་ཏང་རི་ཀྲུཊ་མེནཊ་པོ་ལི་སི་ཨིན་འགྲོ་ཡང་ང་ཏང་ཡང་ཨི་ཤུས་མང་པོ་ཡོད་དེ་ནོག། དག་ས་ཏེ་ཚང་མ་ལྟས་ཏེ་ནང་ཏེའོ་སི་ཊཱཕ་ཤོར་ཊེཇ་པོ་ཕུལ་ཀེ་པེ་སི་ཊི་ཀ་པུ་ར་ཆ་ཅེས་མ་ནོག་ཡ་ལེ། མ་གར་ཨི་ཀའོ་ཅིས་ཀ་ལས་བར་དོ་ང་ཏང་ལ་དྭགས་ས་ཐོང་ཨིན་ནོ་དག་ས་སྲུང་སྐྱོབ་པའི་ཐོག་ནེ་ཏེ་ཚང་མ་སེལ་ཏེ་ནང་ཏེ་ནེ་ཀ་སི་ཊཱཕ་རི་ཀོ་ཡར་མེནཊ་པོ་ཕུལ་ཆ་ཅེས་ཨིན་ནོག་ལེ། མ་གར་ཏེ་ན་ངས་ཏེའོ་ཞུ་ཨིན་ཀི་ཨི་ཌི་ཊེ་ལིང་པོ་ང་ཏང་མ་ནེ་ཞུ་མི་ཉན་ཡ་ལེ། དག་ས་ང་ཏང་ཀ་མི་ཊི་ཞིག་མཛད་དེ་ནོག་ཚིག་16ལེ་ཕི་ཡ་ཏེ་གུན་ནེ་ཊོག་སེ་ཐུ་རུ་ང་ཏང་ཅི་ཨའུཊ་ཀམ་ཞིག་ཆ་ནང་ཏེ་ཀའང་བེས་ཆ་ཅེས་ཨིན་ནོག་ཡ་ལེ། ཏེ་ནེ་མ་གར་ངས་ཏེའོ་ཞུ་ཨིན་སི་ཊཱཕ་ཤོར་ཊེཇ་པོ་ཕིལ་ཨབ་ཅོ་ཅེས་སི་པོ་སི་བི་ལི་ཊི་ནང་ཨེ་ཝེ་ནིའུས་ནང་པི་ལེ་ནིང་པོ་ང་ཞེ་ཅོ་ཨིན་ཡོད་ལེ། ཀ་ལེ་ང་ཏང་དག་ས་པྲོ་པོ་ཟལ་ཅིག་གསུངས་ཏོག་ཟུག་ཀ་བས་ན་ང་ཏང་ཌི་པཱརཊ་མེནཊ་མང་པོ་ཞིག་མརཇ་སོང་སྟེ་ཅིག་ཅིག་ཆ་ཟུག་ཤིག་ཁན་པོ་ཡ་ལེ། གལ་ཏེ་ཏེ་ཙོགས་ཤིག་ཆ་ན་ཏེ་ནེ་ཨེམ་པློའི་མེནཊ་ཨི་ཤུ་བོ་ད་རུང་ང་ཏང་ལུས་ཤེས་མ་ནོག་ལེ། ཏེ་ཧིལ་ཀའུན་སིལ་ལེ་ཀོག་ཤིག་ཏེ་མཛད་དེ་ཡོད་ལེ་ཏེ་ཀ་ལེ། རང་སྐྱོང་ཚོགས་པའི་ led by Honorable Chief Executive Council ཀ་བཀྲ་ཤིས་རྒྱལ་མཚན་སྐུ་མདུན་ནེ་དག་ས་ཨི་ཚང་མ་ཊེག་ཨབ་ཅོ་ཨིན་ཡོད་ཡ་ལེ། ཏེ་ཕི་ཡ་ཨི་བོ་པྲོ་སེས་པོ་ཌེ་ཝེ་ལོབ་མེནཊ་ན་ཡོད། ཏེ་ཕི་ཡ་ང་པུ་ར་ཞིག་ཞུ་ཉན་ཅེས་མེད་རག་ཅི་ཕི་ཡ་ཟེར་ན་ཨི་བོ་ཨོན་གོ་ཨིང་ང་ཞེ་ཊོག་ཞིག་ཨིན་ཡ་ལེ། ཏེ་ཕི་ཡ་པུ་ར་སལ་པོ་ཅོས་ཏེ་ན་ཀ་ཟུག་ཞིག་ཌེ་ཝེ་ལོབ་མེནཊ་ཆ་ཏེ་བས་ཀ་ཞིག་ཝརཀ་ཨའུཊ་ཅོ་ཨིན་རང་སྐྱོང་ཚོགས་པ་ཉིས་ཀ་ཝརཀ་ཨའུཊ་ཅོ་ཨིན་ཡོད་ལེ། ཨ་ང་ཏང་ཌིས་ཊྲིཀ་ཀེ་ཌར་བོ་རི་ཀྲུཊ་མེནཊ་བོ་ང་ཏང་མཛད་ཉན་ཅེས་མ་ནོག་ལེ། ཧིལ་ཀའུན་སིལ་ལ་ལེ་ཆ་ཚང་ཀར་གིལ་ལེ་ཤ་ཡད་ཁོ་ནེ་ཏེའོ་ཞུ་རུག་ཡ་ལེ། ཌིས་ཊྲིཀ་ཀེ་ཌར་རི་ཐོག་ནེ་ང་ཞེ་དང་ཌེ་ཝེ་ལོབ་མེནཊ་ཀོན་ཀླེབ་ནང་སྤེ་ར་སོང་། ཏེ་བས་ན་ཨི་ཤུས་ཅིག་ཉིས་ཤིག་འདུག་ཡ་ལེ། ཏེ་ཨི་ཤུས་ཚང་མ་ལི་གལ་ཨི་ཤུས་ཨིན་ནོག། ཏེ་བས་ན་པུ་ར་ང་ཞེ་ཏེའོ་ཌེ་ཝེ་ལོབ་མེནཊ་ཀོན་ཀླེབ་ནང་ཏེའོ་སྤེ་ར་སོང་། པུ་ར་ཏེ་ཨི་ཤུས་ཚང་མའི་ཀ་ང་ཏང་ཅི་པི་ལེ་ནིང་ཀ་མི་ཊི་བས་ན་ཏེ་ཚང་མ་གྲོས་བསྡུར་སོང་སྟེ་ནང་ཏེ་ཏེའོ་མཛད་ཅེས་ཨིན་ཡ་ལེ། ཏེ་ནེ་ང་ལེ་ཀར་གིལ་ལེ་ཅི་ཡོད་ཟད་ཏེ་ཡོད་ཏེ་བོ། དག་ས་ཡོང་ཅེས་ཅན་ནི་ཊའིམ་ན་ཙོགས་ཅིག་སི་ཊོབ་སྟེ་ཕི་ཡ་སོང་སྟེ་ནོག། པུ་ར་ཀ་ནུན་བོ་ནང་ང་ཏང་ཁྲིམས་པོ་པུ་ར་ལེ་ཨའུཊ་མེད་པ་ཡ་ལེ། ཏེ་ནེ་ཅི་ཕི་ཡ་ཟེར་ན་དག་ས་མ་པ་ཝར་མང་པོ་རང་སྐྱོང་ཚོགས་པའི་ནང་ཅི་གེ་ནང་ཀླེ་ཤེས་ཡོད་དེ་ནོག་ཡ་ལེ། ཏེ་ཡོན་སེལ་ཅེས་ས་ཕི་ཡང་ང་ཞེ་བར་བར་མི་ཊིང་ཅོ་ཡིན་ནོག། ཀ་བོའི་རྒྱུ་མཚན་བོ་ང་ཏང་དང་ཌེ་ཌེ་ཝེ་ལོབ་མེན་ཊལ་ཀོན་ཀླེབ་བོའང་ཡིན་ནོག་ལེ་ཅིག་ཅིག། ཀ་ལེ་ང་ཏང་ཨའུཊ་སོར་སིང་ཀ་ཨི་ཤུས་མང་པོ་འདུག་པེ་ན་ལ་ལེ། ང་ཏང་ཁྲུང་ནེ་ནང་ཁོ་ཀོན་སརན་ནང་ཡུཐ་ནང་ཀོན་སརན་ནང་མང་པོ་འདུག་པེ་ན་ང་ལ་ཨི་ཟུག་ཡུཐ་སིག་ལེ་ཀ་བེ་ན་ཨའུཊ་སོར་སིང་ཐྲུ་ལོ་ཊ་རི་སིས་ཊམ་མེ་ཀ་ཆ་རོ་ཏེ་ཙོགས་ཨི་ཤུས་སི་དིང་ཏེ་བོ་མི་ཆ་ཅེས་ཡ་ཏེ་བོ་ཊྲཱནས་པེ་རེནཊ་ཆ་ཅེས་སི་ཕི་ཡ་ཧིལ་ཀའུན་སིལ་ལེ་ཀོ་ཤི་ཨེག་ཤན་ཡོད་ལེ། ཨའུཊ་སོར་སིང་གི་ཐྲུ་ང་ཞེ་ཡོ་དེ་ཞག་གང་སི་ཊུ་ཌེནཊ་མ་མང་པོ་རང་སྐྱོང་ཚོགས་པ་སྐྱོད་དེ་ཞུས་ཏེ་ཡིན་ཡ་ལེ། ཏེ་བོ་ང་ཞེ་སྡེ་དཔོན་ཀ་བཀྲ་ཤིས་རྒྱལ་མཚན་ནི་སྐུ་མདུན་ནེ་པུ་ར་ཊེག་ཨབ་ཅོས་ཏེ་ནང་ཏེ་བོ་ཊྲཱནས་པེ་རེནཊ་ཅོ་ཅེས་ཙམ་ཞིག་ཅི་ཕི་ཡ་ཟེར་ན་ཨེ་ཝེ་ནིའུ་གཅིག་གཉིས་ཤིག་འདུག། ཀ་བེ་ན་ཨའུཊ་སོར་སིང་སོང་སྟེ་ཁོ་ན་ཁ་ཏང་ཏེ་བོ་པྲོ་སེས་པོ་ཊྲཱནས་པེ་རེནཊ་མེད་པ་ཏེ་སྤེ་ཡ་ཀོ་ཤན་ཨེ་བིལ་ཊི་ཏེ་བོ་ཡོངས་ཏོག་ཡ་ཨིན་ཀོ་ཤན་མར་ཡོང་ཅེས་ཅན་ནི་ཊའིམ་མེ་ན་ཨི་བོ་ཊྲཱནས་པེ་རེནཊ་ཅོས་ཟེར་ཏེ་ཡང་རང་སྐྱོང་ཚོགས་པའི་ཞུས་ཏེ་ཡོད་ཡ་ལེ། ཏེ་ནེ་ཙམ་ཞིག་ཨའུཊ་སོར་སིང་དག་ས་སོང་སྟེ་ཡོད། ཏེ་ཚང་མ་མན་པ་ཡོང་ཅེས་ཅན་ནི་ཊའིམ་མེ་ན་མ་ནེ་ང་ཏང་ཏེ་བོ་ཊྲཱནས་པེ་རེནཊ་བོར་ཅེས་སི་པུ་ར་རང་སྐྱོང་ཚོགས་པའི་སོན་འགྲུལ་སང་ཡིན། ཏེ་བོ་ང་ཞེ་ཡུ་ཊི་ཡང་ཞུས་ཏེ་ཡོད། ཏེ་ཡང་ཀ་ཀ་རུ་ང་ཏང་ཀ་ལཱས་བར་དུ་སི་ཊུ་ཌེནཊ་ནང་ཐོན་ཡོད་ན་ཏེ་བོ་ནང་སེལ་ལེན་ཡོད་ལེ་རང་། རི་ཀྲུཊ་མེནཊ་པོ་ལི་སི་བོ་ཙམ་ཞིག་དགོས་ཅེས་ནོག་ཀ་ལེ་ཅི་ཟེར་ན་ད་ལོ་གཅིག་ནང་ཐར་ཞིག་དོ་ང་ཏང་རི་ཀྲུཊ་མེནཊ་པད་མ་ཆ་ནོག། མང་པོ་ཨོ་ཝར་ཨེཇ་ཆེན་ཡོད་དེ་ནོག། སོ་ནམ་གྱི་ཚུགས་པ་ང་ཏང་པྲོ་པར་རི་ཀྲུཊ་མེནཊ་པོ་ལི་སི་ཞིག་ཨེགས་པེཀ་ཅོ་ཡིན་ཅང་ལེ། རི་ཀྲུཊ་མེནཊ་པོ་ལི་སི་ཏེ་བོ་ནོག་ཡ་ལེ། རི་ཀྲུཊ་མེནཊ་པོ་ལི་སི་དག་ས་སུ་སུ་ཨོ་ཝར་ཨེཇ་སོང་སྟེ་ཡོད་ཏེ་བོ་ན་རི་ལེག་སེ་ཤན་ཐག་ཆོད་དེ་ཐོབ་ཅེས་ནོག་ཡ་ལེ། ཅི་ཕི་ཡ་ཟེར་ན་ང་ཏང་ཡུ་ཊི་ང་ཏང་རི་སེནཊ་ལི་ཡུ་ཊི་ཇམ་མུ་ཨེནཌ་ཀ་ཤི་མིར་ནང་ཁོ་ནང་རི་ལེག་སེ་ཤན་སལ་ཏེ་ནོག་ཡ་ལེ། ཏེ་ཕི་ཡ་ངས་ཏེ་བོ་ཞུ་ཡིན། སི་ཊུ་ཌེནཊ་ཚང་མ་ལ་ཀི་ཨོ་ཝར་ཨེཇ་སོང་སྟེ་ཡོད་འགྲོ་ཏེ་བོ་ནང་སྐལ་ལས་བར་དུ་མ་ཁག་པོ་ཡིན་ནོག། ཅི་ཕི་ཡ་ཟེར་ན་པྲི་པེ་རེ་ཤན་ཊའིམ་བོ་མ་མང་པོ་འགོར་ཏེ་ནོག། ཏེ་ནེ་ཡང་སི་ཊྲེས་སང་ཆ་འགྲོ་མ་གར་ང་ཞ་ཡང་རང་སྐྱོང་ཚོགས་པ་ཡང་ཞུས་ཏེ་ཡོད། རི་ཀྲུཊ་མེནཊ་པོ་ལི་སི་བོ་གྲུབ་གྲུབ་པ་ཏེ་གྲུབ་སྟེ་སྟིང་ནེ་རི་ལེག་སེ་ཤན་བོ་ང་ཞ་སྐྱར་ཏེ་ནང་སལ་ཅེས་ཡིན་ཡ་ལེ། ཏེ་ནེ་རི་ཀྲུཊ་མེནཊ་པོ་ལི་སི་བོ་ན་ངས་ཏེ་བོ་ཞུ་ཡིན། ང་ཏང་ཏེ་ཚང་མ་ཀ་ནུན་ཡོང་ཅེས་སི་ཕི་ཡ་ང་ཏང་སྲུང་སྐྱོབ་པའི་ཐོག་ནེ་ཙམ་ཞིག་ང་ཏང་དག་ས་ང་ཏང་པི་ལེ་ནིང་ཅོས་ཏེ་པུ་ར་ང་ཏང་ང་ལང་མི་ནིས་ཊྲི་ཨོཕ་ཧོམ་ཨིན་ན་ང་ཏང་ཊོག་སོང་སྟེ་ནོག། རའུནཌ་གཅིག་གཉིས་ཤིག། ཏེ་ཚང་མ་ཚར་ཏེ་སྟིང་ནེ་ཡང་ཟླ་གསུམ་བཞི་ཡིན་ན་ང་ཏང་ཏེ་ཚང་མ་ཐག་ཆོད་ན་ཏེ་ནེ་ང་ཏང་རི་ཀྲུཊ་མེནཊ་བོ་ཆོ་ཉན་ཅེས་ཟེར་ནོག་ཡ་ལེ། ང་ཏང་ཏེ་བོ་ཞུ་ཡིན། ག་ཟུག་ནམ་ཞིག་ང་ཏང་ས་ཁྲིམས་ཟེར་ན་ང་ཏང་ཡ་ལོ་ཡིན་ན་སྲུང་སྐྱོབ་ཡིན་ན་ཏེ་བོ་ཀི་ལི་ཡར་ཊི་ཡོད་མེད་ཏེ་བོ་ལོ་ཡིན་ན་ཌི་ཕའིན་མེད་ཏེ་ཙམ་ཞིག་ཚུགས་པ་ང་ཏང་ཟད་ཉན་ཅེས་མི་ནོག་ཡ་ལེ། ཅི་ཕི་ཡ་ཟེར་ན་ཅི་ཞིག་ཡིན་ན་ང་ཏང་ཀ་ནུན་ནི་ཐོག་ནེ་ལོའི་ཐོག་ནེ་ང་ཏང་མ་ནེ་ཅི་ཚང་མ་གསལ་པོ་ཡོང་དགོས་ས་ནོག་ཡ་ལེ། དག་ས་ཚུགས་པ་རི་ཀྲུཊ་མེནཊ་ཐོག་ནེ་ཡིན་འགྲོ་ཡང་ཅི་པོ་ལི་སི་ཡོད་ནང་ཏེ་གུན་ནི་ཀ་མ་གསལ་པོ་ཞིག་མེད་དེ་ནོག། ཏེ་ཕི་ཡ་ཕྲུ་གུ་ན་སྐལ་ལས་བར་དུ་མང་པོ་ཐོན་ཡིན་ནོག་ཡ་ལེ། ཏེ་བོའི་ཀ་རང་སྐྱོང་ཚོགས་པའི་མ་ནེ་ཕྱག་ལས་མང་པོ་མཛད་དེ་ཡོད། ཏེ་ནང་མེམ་བར་ཨོཕ་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ཡང་ང་ཏང་ཧོམ་མི་ནིས་ཊྲི་ཡ་ཊེག་ཨབ་ལན་གཉིས་གསུམ་མན་མན་ཊེག་ཨབ་ཅོ་ཡིན་ཡོད་ཡ་ལེ། རི་སེནཊ་ལི་ཀ་ལེ་དག་ས་པར་ལི་མེནཊ་སེ་ཤན་ནང་ནོག། ཏེ་གུན་ནང་ཊེག་ཨབ་ང་ཧོམ་མི་ནིས་ཊྲི་ནང་པོ་ཐུགས་ཏེ་ཏེ་གུན་ང་ལའང་ཊེག་ཨབ་ཅོས་ཏེ་ནོག་ཡ་ལེ། ཡོང་ཅེས་ཅན་ཊའིམ་ནང་ང་ཏང་ཏེ་ཙོགས་ཊེག་ཨབ་ཅོ་ཡིན་འདུག་ཅེས་ཡིན་ལེ། ཐུགས་རྗེ་ཆེ་ཁོང་ལ། འཛིན་སྐྱོང་སྐུ་མདུན་ཏེ་ནེ་བདེན་པ་ལ་ཏེ་ནེ་ཡུ་ནི་ཡན་བ་ཇེཊ་པོ་ཉེ་རང་མ་གསལ་པོ་ནང་ཉམ་པོ་མོལ་ལ་མཛད། ཀ་བོའི་ནང་ཁུ་བ་ལ་དྭགས་སི་བ་ཇེཊ་རེ་ང་ཏི་ཏེ་ཡུ་ནི་ཡན་བ་ཇེཊ་རེ་ནང་ཁུ་བ་ང་ཏི་ཁག་ཅིག་ཡོད་པིན། ཏོ་གསལ་པོ་ནང་ཉམ་པོ་ཉེ་རང་ཨེ་ཀ་མོལ་ཅེས་པའང་ཐུགས་རྗེ་ཆེ་ནང་བཀའ་དྲིན་ཆེ་ཞུ་ཡིན། ཇུ་ལེ། ཇུ་ལེ་ཇུ།